າມຕົວເອງເບິ່ງ ເຮົາຢູ່ເພື່ອຫຍັງ? ທຳເພື່ອຫຍັງ? ຢູ່ເພື່ອອະໄລ? ທຳເພື່ອອະໄລ? ຈັ່ງວ່າ ຢ່າຢູ່ຢ່າງຢາກ. ຖ້າເຮົາຢູ່ແບບເພື່ອສິ່ງໃດສິ່ງໜຶ່ງ ຫຼື ບຸກຄົນຜູ້ໃດຜູ້ໜຶ່ງ, ທຳເພື່ອສິ່ງໃດສິ່ງໜຶ່ງ ຫຼື ບຸກຄົນຜູ້ໃດຜູ້ໜຶ່ງ, ນັ້ນລະເອີ້ນວ່າຢູ່ຢ່າງຢາກ, ຢູ່ຢ່າງທຸກ, ຢູ່ຢ່າງຍາກ, ຢູ່ຢ່າງລຳບາກ. ບໍ່ແມ່ນພຽງແຄ່ຢູ່ສະເພາະຊາດນີ້, ແມ້ຕາຍໄປກໍຢູ່ຢ່າງຍາກ, ຢູ່ຢ່າງຢາກ, ຢູ່ຢ່າງລຳບາກ, ຢູ່ເພື່ອ, ທຳເພື່ອ. ຖ້າມີຄຳວ່າເພື່ອ ໂດຍບຸກຄົນ ສັດ ສິ່ງຂອງ, ຄວາມເປັນທຸກຈາກການວຽນວ່າຍຕາຍເກີດມີຕະຫຼອດການນິລັນ. ຈັ່ງວ່າໃຫ້ທຸກຄົນນັ້ນຝຶກຫັດທຳ, ຟັງທຳ ແລ້ວກໍປະຕິບັດທຳໄວ້ແດ່. ບໍ່ແມ່ນແຕ່ລະມື້ແຕ່ລະເວັນຄິດຫາແຕ່ແນວໄດ້, ຢາກໄດ້ ຢາກດີ ຢາກເປັນຢູ່ຫັ້ນ, ຢາກໄດ້ນັ້ນໄດ້ນີ້ ເອົານັ້ນເອົານີ້ ເປັນນັ້ນເປັນນີ້. ນີ້ລະເອີ້ນວ່າຢູ່ເພື່ອ ທຳເພື່ອ. ຖ້າຄົນມີທຳ, ຄຳວ່າມີທຳຄືມີຄວາມຈິງພາຍໃນຈິດໃຈ, ເຂົ້າໃຈໂລກ, ເຂົ້າໃຈຄວາມເປັນໄປຂອງສັບພະສັດ ສັບພະສິ່ງ, ສັບພະສັດທັງເບິດ, ບໍ່ວ່າຄົນ ບໍ່ວ່າສັດອັນອື່ນ, ສັບພະສິ່ງທັງປວງ, ຕົ້ນໄມ້ ພູເຂົາ ດິນຟ້າອາກາດ ນ້ຳ ເຮືອນສວນໄຮ່ນາ ບ້ານ ຄືສັບພະສິ່ງ. ບໍ່ມີສິ່ງໃດຈີລັງຢັ້ງຢືນເດ້, ມີແຕ່ຄວາມເກີດຂຶ້ນເປັນທຳມະດາ, ມີຄວາມເຄື່ອນໄຫວ ແຕກທຳລາຍໄປເປັນທຳມະດາ, ຄົນກໍຕາຍເປັນທຳມະດາ. ທຳມະຄືຄວາມຈິງອັນນີ້, ຄວາມຈິງສິ່ງທັງຫຼາຍທັງປວງນັ້ນນະ ມີຄວາມເກີດຂຶ້ນເປັນທຳມະດາ, ມີຄວາມຕັ້ງຢູ່ ແລ້ວກະຄ່ອຍໆເສື່ອມ, ຄ່ອຍໆສະຫຼາຍ, ຄ່ອຍໆຕາຍ, ຄ່ອຍໆແຕກດັບເປັນທຳມະດາ. ນັ້ນແຫຼະ, ຖ້າຜູ້ໃດຍຶດໃນສິ່ງໃດສິ່ງໜຶ່ງ, ຜູ້ນັ້ນກໍເປັນທຸກໃນສິ່ງນັ້ນແຫຼະ. ຈັ່ງວ່າຖາມຕົວເອງ, ຢູ່ເພື່ອອະໄລ? ທຳເພື່ອອະໄລ? ຢູ່ເພື່ອໃຄ? ທຳເພື່ອໃຄ? ຖ້າຢູ່ເພື່ອ ທຳເພື່ອ ລ້ວນແລ້ວແຕ່ເປັນເຫດເປັນປັດໄຈວຽນວ່າຍຕາຍເກີດຢູ່ໃນວັດຕະສົງສານລ້ວນໆ. ຈະເປັນຫຍັງກໍຊ່າງ ທຸກຄືເກົ່າ. ຈຶ່ງຢາກໃຫ້ທຸກຄົນເຫັນຄຸນຄ່າຂອງຄຳວ່າທຳ, ເຫັນຄຸນຄ່າຂອງຈິດໃຈຕົວເອງ. ຄວາມຈິງມັນກໍຮຽກຮ້ອງ ຕາມທຳມະດາສັດໂລກກໍປາດຖະໜາຄວາມສຸກອັນເກີດຈາກຮູບອັນໜ້າຮັກໜ້າໃຄ່ທີ່ພໍໃຈຂອງຕົນ, ລົດອັນເປັນທີ່ຄວາມໃຄ່ຢາກຕາມໃຈປາດຖະໜາຂອງຕົນ, ກິ່ນ, ສຽງ, ສຳຜັດ, ຜັດສະທາງກາຍທີ່ເປັນທີ່ໜ້າປຶງພໍໃຈ. ນີ້ຄືສັດທັງຫຼາຍ, ນີ້ເອີ້ນວ່າສັດ. ສັດນີ້ຄືຜູ້ທີ່ຍັງຂ້ອງຢູ່ໃນອາລົມຄວາມຮູ້ສຶກທີ່ພໍໃຈ. ທີນີ້ ຖ້າຄົນມີທຳມະ, ຄົນນຳເອົາຄຳສອນພຸດທະເຈົ້າ, ຄົນຮູ້ຄວາມຈິງທຸກສິ່ງເປັນອະນິດຈັງອະນັດຕານີ້, ຝຶກຫັດ ຢ່າເອົາຕັ້ງແຕ່ເອົາກິເລດ, ຢ່າເອົາແຕ່ອາລົມເຈົ້າຂອງເປັນໃຫຍ່ ເປັນເຄື່ອງຍຶດຫຼາຍ. ອາລົມຄືຄວາມພໍໃຈໃນຮູບ ລົດ ກິ່ນ ສຽງ, ຄວາມໄດ້ ຄວາມດີ ຄວາມມີ ຄວາມເປັນນັ້ນເອງ. ນີ້ຄືເຄື່ອງຢູ່ຂອງໝູ່ສັດທັງຫຼາຍ, ຄວາມຢາກໄດ້, ຄວາມຢາກເປັນ, ຢູ່ເພື່ອ ທຳເພື່ອ, ນີ້ຄືສັດທັງຫຼາຍວຽນວ່າຍຕາຍເກີດ. ທີນີ້ໃຫ້ເຮົາຮູ້ຈັກ ເມື່ອຟັງທຳນີ້ແລ້ວ ຫາເຄື່ອງຢູ່ຂອງໃຈໃໝ່ແດ່, ໃຫ້ມັນແຍ່ງຊິງກັນມັ້ງ. ກິເລດແຍ່ງໄປ 1,000,000 ເປີເຊັນ, ທຳມະແຍ່ງມາຈັກ 1 ເປີເຊັນ, ມັນຈັ່ງຊິຄ່ອຍໆສະສົມໄປ. ທຳມະຄືຄວາມຈິງຂອງທຸກຊີວິດ, ໝາຍເຖິງການປົງຈິດ, ປົງຈິດ, ປົງໃຈ, ເຊື່ອ ຫຼື ເຫັນຕາມຄວາມເປັນຈິງ, ປົງຈິດປົງໃຈເຫັນຕາມຄວາມເປັນຈິງ ວ່າສິ່ງທັງຫຼາຍນີ້ແຄ່ເກີດກັບດັບ, ແລ້ວກໍຫາຄວາມສະຫງົບໃຫ້ໃຈແດ່. ຄຳວ່າຄວາມສະຫງົບໃຫ້ໃຈ, ໃຫ້ຄວາມຄິດ, ໃຫ້ຈິດກໍວ່າ, ກໍຄືການຢູ່ກັບຕົວເອງໂດຍລົມຫາຍໃຈ, ໂດຍປີຕິ, ກາຍເວທະນາຈິດ, ຈິດເວທະນາກາຍ, ຈະໜີອອກຈາກກາຍ. ຢ່າເອົາຄວາມຄິດໄປຫາແຕ່ສິ່ງທີ່ແນວຕົວເອງຢາກໄດ້ ແລະ ຢາກເປັນຫຼາຍ. ມັນມີແຕ່ເລັ່າຮ້ອນ ແລະ ກັງວົນ, ຈິດບໍ່ໄດ້ພັກ. ຖ້າເຮົາເອົາຄວາມຄິດຂອງເຮົາເອງມາຢູ່ກັບລົມຫາຍໃຈໃນຕົນເອງ, ໃນກາຍຕົນເອງ, ແລ້ວມັນກໍເກີດອາການປີຕິ. ນັ້ນແຫຼະຄືທີ່ພັກໃຈ, ທີ່ພັກຈິດອັນປະເສີດ, ຄືມັນຊິໄດ້ເຖິງຄວາມສະຫງົບ ມັນຊິໄດ້ຮູ້ເລິກເຊິ່ງເຖິງຄຳວ່າບຸນ. ບຸນຄືຄວາມສະຫງົບເຢັນ. ເຢັນນີ້ແປວ່າໄມ່ເຮົາຮ້ອນກັງວົນໃນຄວາມຢາກໄດ້ຢາກເປັນເດ້. ສະຫງົບລົງແລ້ວ ສະຫງົບຈາກຫຍັງ? ປາສະຈາກການຄິດນຶກໃນຄວາມຢາກໄດ້ ແລະ ຢາກເປັນ ຈຶ່ງເອີ້ນວ່າບຸນຄືຄວາມສະຫງົບເຢັນ. ນີ້ມັນບໍ່ໄດ້ໄປເພິ່ງພາອາໄສວັດຖຸສິ່ງຂອງ, ມັນບໍ່ໄດ້ໄປກ່ຽວເນື່ອງດ້ວຍບຸກຄົນສັດສິ່ງຂອງ, ມັນບໍ່ມີອາລົມອັນອື່ນເຂົ້າມາປົນ. ມັນເປັນອຸເບກຂາ. ຈິດມັນກະຊິເລີ່ມເກີດຄວາມເຄີຍຊິນ. ພວກເຮົາຊິນ ຕື່ນນອນປັບ ຄິດຫາງານຫາເງິນລະ, ຄິດຫາຄົນຮັກຄົນຊັງ, ວາງແຜນຕ່າງໆ ກ່ຽວກັບງານກັບເງິນ, ວາງແຜນຕ່າງໆ ກັບການຊິເດີນທາງໄປພຸ້ນໄປພີ້ ເພື່ອ ທຳເພື່ອ ຢູ່ເພື່ອ ແລ້ວກໍທຳເພື່ອບຸກຄົນນັ້ນບຸກຄົນນີ້ ເພື່ອໃຫ້ສຳເລັດນັ້ນນີ້ ນີ້. ທີນີ້ຫາເຄື່ອງພັກຈິດພັກໃຈເຈົ້າຂອງແດ່. ທີ່ພັກຈິດພັກໃຈບໍ່ໄດ້ຢູ່ນຳຜູ້ອື່ນເດ້, ຢູ່ໃນຕົວເອງນັ້ນແຫຼະ. ລົມຫາຍໃຈແຫ່ງຕົນເອງນີ້ ເປັນຜູ້ມີສະຕິລະນຶກຄິດເຖິງລົມເຂົ້າ ແລະ ລົມອອກ ເຢັນໆ ມ່ວນໆ ຢູ່ໃນໂພງຈະມູກເຈົ້າຂອງເອງ. ເມື່ອປະຄອງໄວ້ ບໍ່ຄິດເຖິງສິ່ງອື່ນອີກ, ຄິດເຖິງສະເພາະລົມ, ອາການປີຕິກໍເກີດ, ປີຕິເກີດ ປັດສະທິເກີດ, ປັດສະທິເກີດກໍສະມາທິເກີດ. ສະມາທິເກີດ ຈິດມັນຕັ້ງໝັ້ນ, ມັນມີເຄື່ອງຢູ່ເຄື່ອງອາໄສ, ມັນເປັນວິຫານະທຳ, ມັນເປັນເຮືອນແຫ່ງໃຈ, ເຮືອນແຫ່ງຄວາມຮູ້ສຶກໃນຕົນ ໂດຍບໍ່ໄດ້ແອບອີງອາໄສສິ່ງອື່ນ. ສະມາທິ ຈິດຕັ້ງໝັ້ນດີແລ້ວ ມັນກໍເປັນອຸເບກຂາ, ມັນກໍຊິນຳພາເຂົ້າສູ່ສັງຂາລຸເປກຂາ, ໝາຍເຖິງເຫັນຄວາມຄິດທັງຫຼາຍ ປຸງແຕ່ງເລື່ອງນັ້ນ ປຸງແຕ່ງເລື່ອງນີ້, ຢາກໄດ້ນັ້ນ ຢາກເປັນນີ້, ຢາກໃຫ້ຜູ້ນັ້ນເປັນ, ຢາກໃຫ້ຜູ້ນັ້ນໄດ້, ຢາກໃຫ້ຕົວເອງເປັນ, ຢາກໃຫ້ຕົວເອງໄດ້. ເນຍ ມັນມີແຕ່ອອກນອກກັບອອກນອກ. ບາດນີ້ຖ້າເຮົາຝຶກຢູ່ກັບຕົວເອງໄດ້ມາກແລ້ວ ມັນຊິສັ່ງສົມເອົາເອງດອກ, ແລ້ວເຮົາຊິຄ່ອຍໆ ບໍ່ຄ່ອຍໄຫຼໄປຕາມຄວາມຄິດນຶກໃນຄວາມຢາກໄດ້ ແລະ ຢາກເປັນ, ບໍ່ໄຫຼໄປ, ບໍ່ຄິດໄປ, ບໍ່ຄ້ອຍຕາມ, ເພາະເຫັນອະນິດຈັງ ທຸກຂັງ ອະນັດຕາ ເຄືອບແຝງໄປນຳກັບຄວາມຄິດ, ເຄືອບແຝງໄປເລື້ອຍໆ. ຄົນເຮົາມັນທຸກທີ່ສຸດກໍເພາະຄວາມຄິດນັ້ນແຫຼະ, ບໍ່ໄດ້ແມ່ນແນວອື່ນ. ຄິດຢາກໄດ້, ຄິດຢາກເປັນ, ຢາກໃຫ້ຜູ້ອື່ນໄດ້, ຢາກໃຫ້ຜູ້ອື່ນເປັນ, ກໍເໝືອນກັບຕົວເອງໄດ້ ຕົວເອງເປັນນັ້ນແຫຼະ, ເປັນຈັ່ງຊັ້ນ. ກໍເລີຍເອີ້ນມາລວມລົງຕົງທີ່ວ່າ ເຫັນແກ່ຕົວ, ເຫັນແກ່ຕົວ, ເຫັນແກ່ໄດ້, ເຫັນແກ່ເປັນ. ເຫັນແກ່ຕົວກໍຄືເຫັນແກ່ໝູ່ສະໝັກພັກພວກ ຍາດພໍ່ແມ່ພີ່ນ້ອງຕົວເອງໝູ່ນີ້ແຫຼະ, ເອີ້ນວ່າເຫັນແກ່ຕົວທັງເບິດ. ຖ້າເຮົາລະວາງຄວາມເຫັນແກ່ຕົວບໍ່ໄດ້, ເຮົາກໍຈັ່ງວຽນວ່າຍຕາຍເກີດກັບສິ່ງທີ່ຢູ່ເພື່ອ ທຳເພື່ອ. ເຮົາຈຶ່ງມາສ້າງສະມາທິ ເຮັດໃຫ້ຈິດຕັ້ງໝັ້ນ, ເຮົາຈັ່ງຊິເຫັນຄວາມຄິດເຮົາໄຫຼໄປໃນຄວາມເຫັນແກ່ຕົວຂອງເຮົາເອງ. ຕາບໃດຖ້າບໍ່ໝົດຕົວ, ໝົດຄວາມເຫັນແກ່ຕົວ, ໝົດຄວາມເຫັນພ້ອມ, ໝົດຄວາມເຫັນໃດໆທັງສິ້ນ, ໝົດຄວາມເຫັນໃນການໄປຢືນຢັນຕັດສິນທັງສິ້ນ, ເກີດຄືເກົ່າ, ເກີດຢູ່ຕາມນັ້ນແຫຼະ, ຕາມທີ່ເຈົ້າຂອງເຫັນວ່າຖືກ ວ່າຜິດ ວ່າໄດ້ ວ່າມີ ວ່າເປັນນັ້ນເອງ. ຕ້ອງໝົດຕົວ, ໝົດຄວາມເຫັນພ້ອມ, ໝົດຄວາມເຫັນແກ່ຕົວພ້ອມ. ນັ້ນແຫຼະ ຈັ່ງວ່າໃຫ້ພາກັນສ້າງນະ, ສ້າງກຳລັງໃຫ້ໃຈເຈົ້າຂອງເອງແດ່. ບາລະມີແປວ່າກຳລັງໃຈໃນການປະຫັດປະຫານ. ບາລະມີ ກຳລັງທາງກາຍ ກໍຄືການໃຫ້ທານສະຫຼະອອກ. ລອງສະຫຼະອອກເບິ່ງດູ. ບາລະມີທາງວາຈາຄືທຳຈິງພູດຈິງ. ບາລະມີທາງໃຈ ເພິ່ນເອົາລວມມາວ່າທາງໃຈ. ບາລະມີແປວ່າເຄື່ອງປະຫັດປະຫານຄວາມເຫັນແກ່ຕົວ. ນັ້ນແຫຼະ ຄວາມເຫັນແກ່ຕົວ. ແຕ່ຝຶກຫັດປະຕິບັດໄປເຖາະ, ແມ່ນຊິວ່າເອົາເຖິງທີ່ສຸດຄືເພິ່ນບໍ່ທັນໄດ້ນະ, ຍັງມີຢູ່ເພື່ອລູກ, ທຳເພື່ອຫຼານ, ທຳເພື່ອລວຍ, ທຳເພື່ອນີ້, ຍັງມີຢູ່. ແຕ່ກໍສົມໃຫ້ທຸກຄົນນັ້ນຫາວິທີທີ່ຊິເຮັດໃຫ້ຕົວເອງສະຫງົບລົງໄດ້ແດ່, ເຖິງບຸນແດ່, ມັນຕ້ອງມີນະ. ທຸກຄົນຝຶກໄປແລ້ວຢູ່ໃນນີ້ ກໍຄ່ອຍໆເອົາໄປຝຶກເອົາເອງຕໍ່ໄປຕົວະ. ພວກເຈົ້າຊິເຫັນຄຸນຄ່າຕອນພວກເຈົ້າເຈັບປ່ວຍ ຫຼື ອຸບັດຕິເຫດສຽບພັນ, ຊິເຫັນຄຸນຄ່າຕອນນັ້ນ. ຖ້າບໍ່ຝຶກເອົາໄວ້ ເມື່ອບໍ່ມີບຸນປ້ອງກັນ, ເມື່ອບໍ່ມີບຸນເປັນເຄື່ອງຮອງຮັບ, ມັນກໍຕາຍເລັວທັນລະຄົນ. ຄົນເປັນມັນເບິດບຸນເດ້ນັ້ນນະ, ມັນຈຶ່ງຕາຍເລັວ. ຕ້ອງສ້າງບຸນ ສ້າງບາລະມີ, ສ້າງກຳລັງຕົວນີ້ເປັນເຄື່ອງຕ້ານທານ. ບາງຄົນມັນຕາຍໂດຍເຫດອັນບໍ່ສົມຄວນ, ຕາຍກ່ອນໄວມັ້ງ ຕາຍທັງໆທີ່ບໍ່ເປັນຕາຕາຍມັ້ງ ເພາະວ່າມັນເບິດບຸນ. ບຸນບໍ່ເປັນເກາະປ້ອງກັນຕົວເອງ. ບຸນອັນເກີດຈາກການພາວະນາມີອານິສົງມາກ ແລະ ຈຶ່ງວ່າພະຍາຍາມເນັ້ນຢ້ຳ ສອນໃຫ້ທຸກໆຄົນເຮັດເປັນ ເຮັດເອົາເອງ ເຮັດເປັນເອົາເອງ. ໃຫ້ທຸກຄົນນັ້ນນະ ເອົາສະຕິຕົວເອງ ປ້ອງກັນຕົວເອງ. ບໍ່ມີຜູ້ໃດປ້ອງກັນໃຜໄດ້. ເບິດຈັກກະວານນີ້ ອະນັນຕະຈັກກະວານນີ້ ບໍ່ມີຜູ້ໃດໄປປ້ອງກັນໃຜໄດ້ເດີ. ຕົວເອງນັ້ນແຫຼະປ້ອງກັນຕົວເອງ. ຕົວເອງກໍມາເກີດເອງ ຢາກເອງ ທຳເອງ ຜິດເອງ ເຈັບເອງ ປວດເອງ ສຸກເອງ ທຸກເອງ. ສະນັ້ນ ຕົວເອງກໍຕ້ອງທຳຕົວເອງໃຫ້ພົ້ນອອກໄດ້. ບໍ່ມີຜູ້ໃດມາດົນບັນດານຜູ້ໃດສຸກໄດ້ທຸກໄດ້ເດ້. ຕົວເອງນັ້ນເດ້ເປັນຜູ້ສຸກເອງ ທຸກເອງ ຍຶດເອງ. ທັງສຸກແລະທຸກນັ້ນດຽວກັນເລີຍ ຍຶດເອງ. ນັ້ນແຫຼະ ເຖິງວ່າຄົນເຮົາຊິເຫັນຄຸນຄ່າຂອງທຳມະ ຂອງສິ່ງທີ່ຕົວເອງ ບໍ່ວ່າຊິໃຫ້ທານ ສວດມົນ ຮັກສາສິນ ຟັງທຳ ຫຼືແມ້ກະທັ່ງການທຳອານາປານະສະຕິ ການຊົງຊານ ການຈະເລີນຊານ ຄຸນຄ່າຕອນທີ່ຕົວເອງບໍ່ເຈັບບໍ່ປວດນັ້ນເອງ. ເວລາເກີດອຸບັດຕິເຫດ ແມ້ກະທັ່ງຕາຍ ຄົນເຮົາກ່ອນຕາຍນະ ມັນຊິເຈັບຊິປວດ. ແຕ່ຖ້າຄົນຝຶກໄປແລ້ວ ຈົນຊ່ອງຊຳນານແລ້ວ ບໍ່ມີບັນຫາ ໄປເລີຍ. ເຊິ່ງວ່າໃຫ້ທຸກຄົນນັ້ນຫາເຄື່ອງປ້ອງກັນຕົວເອງແດ່. ເຄື່ອງປ້ອງກັນຕົວເອງບໍ່ມີຫຍັງອື່ນເດ້ ສະຕິຕົວເອງນີ້ເດ້ ຄວາມຄິດເຖິງຕົວເອງນີ້ເດ້ ຄວາມຄິດເຖິງລົມຫາຍໃຈຕົວເອງນີ້ເດ້ ເປັນເຄື່ອງປ້ອງກັນອັນສູງສຸດແລ້ວ. ມັນປ້ອງກັນຮອດການເກີດພຸ້ນກໍຍັງໄດ້. ນັ້ນແຫຼະ ຄ່ອຍໆຝຶກເອົາແດ່. ພວກຍັງມີໜີ້ມີສິນ ຫຼືພວກຍັງມີລູກມີຜົວມີເມຍ ມີພາລະຫຼາຍຢ່າງ ຝຶກໄວ້ເຖີ ມັນຊິຊ່ອຍເຮົາໃຫ້ປົດໜີ້ປົດສິນໄປເອງ. ມັນຊິຊ່ອຍເຮົາບໍ່ໃຫ້ເປັນໂລກທີ່ບໍ່ເປັນກໍບໍ່ເປັນເລີຍ. ບາງຄົນ 30-40 ປີ ຈັ່ງປ່ວຍເປັນໂລກນັ້ນໂລກນີ້ ຖ້າຝຶກໄປແລ້ວບໍ່ເປັນ. ນັ້ນແຫຼະ ມັນຍັງວ່າມັນຊິມີເຄື່ອງປ້ອງກັນເຮົາເອງ ເອີ້ນວ່າບຸນຍະລິດກໍວ່າ ບຸນເປັນເຄື່ອງຊົດເຊີຍອະກຸສົນບາບກຳອັນເກົ່າໆກໍໄດ້. ອະທິບາຍສັບພ້ອມໂດຍທີດຽວບໍ່ເບິດດອກ. ແຕ່ວ່າໃຫ້ທຸກຄົນວ່າ ໃນທີ່ສຸດແລ້ວນະ ສັດໂລກເປັນໄປຕາມກຳ ເຮັດຫຍັງໄວ້ກໍຊ່າງ. ຄຳວ່າກຳອັນໃຫຍ່ສູງສຸດຄືຈິດເຈດຕະນາ ຄວາມຄິດນີ້ເອງ. ເຮັດຈັ່ງໃດເຮົາຊິລະກຳອັນໃຫຍ່ໄດ້? ຕ້ອງພະຍາຍາມຢູ່ກັບລົມຫາຍໃຈ, ຕ້ອງພະຍາຍາມຢູ່ກັບອາການປີຕິ ຫຼືຊົງຊານຈະເລີນຊານນີ້ແຫຼະ. ມັນຊິລະທາງໃຈໃຫ້ອອກ ວ່າຕົ້ນເຫດຜົນກຳມັນແທ້ໆ ມັນມາຈາກຈິດເຮົາ, ມາຈາກຄວາມຄິດຂອງເຮົາ. ສະນັ້ນ ຈົ່ງຫາທີ່ຢູ່ໃຫ້ຄວາມຄິດໃຫ້ໄດ້, ທຳຄວາມຮູ້ສຶກຕົວທົ່ວພ້ອມໃນຕົວເອງ. ມັນຊິເກີດກາຍເປັນບຸນຍະລິດ ປົກປ້ອງຄຸ້ມຄອງຕົວເອງດອກ, ຄຸ້ມຄອງຈາກອັນຕະລາຍພາຍນອກ ແລະ ອັນຕະລາຍພາຍໃນ ຄືຄວາມຄິດຂອງເຈົ້າຂອງເອງ, ພາຍໃນອັນເກີດຈາກຄວາມຄິດເຈົ້າຂອງເອງ. ມານໃດຊິມີລິດເທົ່າກັບຄວາມຄິດຂອງຕົນເອງ? ບໍ່ມີເດີ. ມານນອກ ສ່ຳພະຍາມົງພະຍາມານ ບໍ່ໄດ້ມີບັນຫາເດ້. ແຕ່ມານໃນຄືໃຈຂອງເຈົ້າຂອງເອງ ຊຶ່ງສາມາດຄິດໄດ້ໂດຍອິດສະຫຼະ, ບໍ່ມີຜູ້ໃດຄວບຄຸມຄວາມຄິດໃຜໄດ້ເດ້. ຖ້າຄວບຄຸມຮ່າງກາຍຄວບຄຸມໄດ້, ຜູກໄວ້ມັດໄວ້ ຂັງຄຸກໄວ້ໄດ້, ແຕ່ຄວບຄຸມຄວາມຄິດບໍ່ໄດ້. ສະນັ້ນຄວາມຄິດຕົວເອງນັ້ນແຫຼະຈະຕ້ອງຄວບຄຸມຄວາມຄິດຕົວເອງ, ເພິ່ນເອີ້ນຈິດໃນຈິດ. ອີກຢ່າງໜຶ່ງວ່າສະຕິກຳກັບຈິດ, ມັນມີວິທີຢູ່ແລ້ວ, ກາຍ ເວທະນາ ຈິດ ທຳ ນີ້ແຫຼະຄືທຳ ຄືສິ່ງທັງຫຼາຍທັງປວງ. ອັນນັ້ນຈຶ່ງວ່າໃຫ້ຄິດເຖິງລົມຫາຍໃຈເຂົ້າອອກມັ້ງ, ເຮັດບາດນອນກໍໄດ້ດອກ, ມັນບໍ່ເຮັດງານແລ້ວ, ຕັດໃຈອອກແດ່ນຳງານ, ໃຈໄປເຮັດງານ. ບາດນີ້ເມື່ອເຮົາມີສະຕິ ເຮົາລະລຶກເຖິງ ອັນນີ້ເຮັດໃຫ້ເກີດທຸກ, ອັນນີ້ເຮັດໃຫ້ດັບທຸກ. ພາວະນາຢູ່ກັບລົມກັນນາ ຢູ່ໄປເຮັດໄປ. ນັ້ນແຫຼະ. ເອົາ ພໍ.